ሰላመትና ትብጻሕኩም፣ ትረይም ወቅሩብ እንደጋኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደ ትሌኩ ኣኽባር ቀድም ክልኩም ሰለፌ ለዓባይ ርእሱ። ዮም እባ ገብአ ፍሑሳት 11 መዋጥን ኮሮና ቫይረስ ከም ረክበዮም ተኣከዳ። ዲብ ኣቅሊም ግብለት ባሕር ቀያሕ ተበሩዓት ደም እብ ምራድ ልትናየት። ኤርትሪን ስካን ጀርመን ዲብ ኣተረዶት በራምጃት መጋብሃት ሃድገው። ሴራልዮን እብ ቦቆት ነድ ናይላ ሞተው ምእት መዋጥኒና ሐዘን አወጀት። ኤኮዋስ ዲብ ማሊ ወጊኒ እንግላብ እት ረአስ ለወደው መነዕ ቀረራ። ብሪጣንያ ምስል እትሓድ ኤውሮጳ ለፈረመቱ እትፋቅ ትጃረት እት ሸክ ለእተይ። አርእስ ለአኽባር ታብዖ ጸናሕኩም፣ አዜ ዲብ ተፋሲሉ። ዮም እት መራክዝ ክልኩል ወመራክዝ ፍሑስ አቃሊም ምግብ ግብለት ወግብለት ባሕር ቀያሕ እባ ገብአ ፍሑሳት 11 መዋጥን ኮሮና ቫይረስ ክም ረክበዮም ተአከደ። ለአረይ ስስ ምን አስመራ በህለት ሐምስ ምን መራክዝ ፍሑስ ኦሮት ህዬ ምን መርከዝ ክልኩል፣ አርባዕ ምን መርከዝ ክልኩል አቅሊም ግብለት በህለት ክልኦት ምን እንዳ ገርግስ፣ ክልኦት ህዬ ምን ማይ ምኔ ወኦሮት ምን መርከዝ ክልኩል ዐሰብ አቅሊም ግብለት ባሕር ቀያሕ ቶም። እሊ ክና ዲብ እንቱ፣ ኮሮና ቫይረስ እንደ ረክበዮም ከዲብ ስብዳልያት መርዐየት ገብእ እግሎም ለጸንሐው ሐምስ ምን አቅሊም ምግብ፣ ኦሮት ህዬ ምን አቅሊም ግብለት ባሕር ቀያሕ ልትሳርሖ እት ህለው፣ ወድ 76 ሰነት መዋጥን ምን አቅሊም ምግብ ሞተ። እብ አሳስ እሊ፣ ዓም ብዝሔ ለኮሮና ቫይረስ ለረክበዮም መዋጥኒን አስክለ ዮም 6959 ባጽሕ ሀላ። 6782 እንደ ሐየው ለትሳርሐው፣ 74 ለሞተው ወ130 አስክለ ሐን መርዓየት ለህለው ቶም። ውዛረት ዓፍየት 8 ኖቬምበር ሰነት 2021። ዲብ አቅሊም ግብለት በሐር ቀያሕ እብ ዓመት ዲብ ዐሰብ ህዬ ፍንቱይ ዕልብ ለእብ ምራድ ኖሶም ደም ለልትበርዖ እግል ልብዝሖ ካድም ገብእ። እት አቅሊም ግብለት በሐር ቀያሕ መስኡል ማሕበር መትበርዖት ደም እብ ምራድ አሰይድ ዑስማን ዐብደልቃድር፣ ለማሕበር መትመዳዱ እንደ ዓባ መትበርዖት ደም እግል ሊዚድ እብላ ወድዩ አትፋዝዖት ዕልብ አንፋሩ ወስክ ክምሰል ሀላ ሸርሐ። መዲነት ዐሰብ ሕዱድ ለጸንሐ ወራታት ዲብ ኩለን ሙዴርያት እግል ልፍያሕ ምስል ሰብ ሽርከት ልትከደም ክም ሀላ እንደ ሸርሐ ሄኔ፣ ዲብላ ትትሐዘ ደረጀት እግል ልትበጻሕ ዶሮም እግል ለዓቡ አትፋቀደ። ናይ ዶሉ መስኡል ፈርዕ ውዛረት ዓፍየት አቅሊም ግብለት በሐር ቀያሕ አሰይድ መሐመድ አንዋር እብ ጀህቱ፣ ዐቦት መትበረዖት ደም እብ ምራድ ዲብ አታመሞት ጠለባት መአሰሳት ዓፍየት ምህም ክምሰልቱ ሐቆለ ሸርሐ፣ ሰዳይት ውዛረት ዓፍየት እብ ኩሉ ጀህት ክምሰል ኢትትፈንተ ምኖም አከደ። መትበረዖት ደም ሐያት ክም ለአነግፍ ለሸርሐ ሜዲካል ዳይረክተር እስብዳልየት ዐሰብ ዶክተር ዮሐንስ ተኽሉ እብ ጀህቱ፣ ደም ዝያድ 50 ምእታይት ዲብ ከደማት ውላደት ክም ልውዕል ሐቆለ ሐበረ፣ ሞት እማት ወአጀኒት ክምሰል ለአነቅስ ሄነ አከደ። ማሕበር ሰብ ምራድ መትበረዖት ደም አቅሊም ግብለት በሐር ቀያሕ ሰነት 2018 ለተአሰሳ ቱ። አንፋር መትነዛም ወጠን ዲብ ጀርመን ዲብ አተረዶት በራምጃት መጋብሃት ሀድገው። ተቅሪር ብና ተፋሲሉ ሄኔ ምን መንሱር ዑስማን። አንፋር ተናዚም ጀብሀት ሸዕብየት እግል ዲሞቅራጥየት ወዐዳለት ወወጠንያይ ማሕበር አንሳት ኤረትርያ ዲብ ጀርመን እብ ሸበከት ሐብሬ ዲብለ ወደው እጅትማዓት ዲብ ናይ መርሐለት ልእከት ወአተረዶት በራምጅ መጋብሀት እብ ኩሉ ጃንብ ሀድገው። አንፋር ጀብሀት ሸዕብየት እግል ዲሞቅራጥየት ወዐዳለት ንኡሽ ፈርዕ ምግብ ጀርመን ዲብላ ወደው እጅትማዕ ናይ ክል ሰነት መትምማይ ቀድያት ሰፋረት ኤረትርያ አሰይድ ዮሐንስ ወልዱ ወመስኡል ለፈርዕ አሰይድ ዘርእሰናይ ገብረትንሳኤ፣ ዶር አንፋር ጀብሀት ሸዕብየት እግል ዲሞቅራጥየት ወዐዳለት ወለልትጸበሮም ለሀላ አሽቃል ዲብለ አትያማ ለህሌና መርሐለት ለከስስ ተውዴሕ ሀበው። መስኡል ቀድያት መጅተማዕ አሰይድ ካሕሳይ ተወልደ እብ ጀህቱ፣ ተቅሪር ለሰርገላ ወራታት ሐቆለ አቅረባ፣ ለወቅት ወቅት ክተት ሓድረት ሓለት ለትጠልቡ ሸረጥ ሰበት ቱ፣ አንፋር ጀብሀት ሸዕብየት እግል ዲሞቅራጥየት ወዐዳለት ሜርሐት እንደ ገብአው፣ ዶሮም እግል ለዓቡ ክም ልትሰኤ አትፋቀዳ። ቆንስል ዓም ደውለት ኤረትርያ ዲብ ፍራንክፈርት አሰይድ ክብረአብ ተኸስተ ህዬ፣ ፍንቲት ናይ እለ ህሌናሀ መርሐለት ሐቆለ ሸርሐ፣ አንፋር ጀብሀት ሸዕብየት ምስል ብዕዳት ተናዚም ወጠን እንደ ተዓወነው አበርካት ዐቢ እግል ሊደው አትፋቀዳ። እት ደንጎባ መሻረከት ዲብ ልእከት ናይ ለህሌናሀ መርሐለት ሐቆለ ወደው ርሒብ ንቃሽ ምኖም ለትጠለብ እግል ለአትምሞ መትሰባሎም ወመዳላዮም አከደው። እብ ጀህት ብዕደት፣ 23 አፍራዐት ንኡሽ ለወከለያ 54 አንፋር ወለትከስሶም ጀሃት፣ እብ ሸበከት ሐብረ ዲብ ለሻረከው እቱ እጅትማዕ ናይ ክፍለት ሰነት፣ ፈርዕ ማሕበር ወጠን አንሳት ኤረትርያ ዲብ ጀርመን ጌማም ለትሰርገላ በራምጅ ገብአ ወናይ ለመጽእ ስታት ሽቅል ተሀደገ ዲቡ። መስኡለት ለፈርዕ አሰይዳ ዑቅባ አፈወርቂ እት ለሀበቱ ሸርሕ፣ ምስል አንዝመት መዳፍዐት ገሽለት ኮቪድ 19 አንፋር እብ ሸበከት ሐብሬ እንደ ልትራከባ፣ ወጠንያይ ዋጅባተን ዲብ አታማም ለአርአያሁ መትሰባል ሐቆ ለሐመደት፣ ዲብ እለ መርሐለት ሐዳስማ እብ ለትወቀላ ክም ለአተላልያሁ ለባ ደማነት ሸርሐት። መሻርከት ህዬ ዲብ ስታት በራምጅ ሽቅል ሰነት 2022 እንደ ሀድገያ፣ እግል ለትወቀላ መጋብህት ዱሉያት ክምተን አከደያ። ዲብ ሙዲርየት ፈሮ ሐምስ ደገጊት እዳረት ደዋይሕ ገብገብ ዋሳና መዓያ ለአሳሱ በራምጃት ነዳፈት ድዋር እብ ተማመት ሰርገለያ። መስኡል ለእዳረት ደዋይሕ አሰይድ ዑመር ስሌማን፣ ስጅልት ለህሌት ዐውተ ፍገሪት ለገብአት ፋዝዐት ትሩድ ክምሰል ተሐቆለ ሸርሐ፣ ደጉስ እግል ኢልሳድፍ ላኪን መስዳራት ትሩድ ክምሰል ልትነሳእ አከዳ። መስኡል መርከዝ ዓፍየት ኢራፋይለ ነርስ ዐብዱ መሐመድ፣ በራምጃት ነዳፈት ድዋር ዲብ ነዳፈት ዔማት ማይ ወመዳፈዐት ሕማማት ፍገሪት ዐባይ ሰበት ቡ፣ አተላላይ ስርጉል ለህለ በራምጃት እግል አድምኖት እግል ልትከደም አትፋቀደ። ምስል ውሕደት ከደማት እጅትማዕየት ሙዲርየት ፈሮ አሰይድ ዘርእዝግነ ማርያም እብ ጀሀቱ፣ ሰነት 2020፣ 2021 እብ ደረጀት ሙዲርየት ምን 50 ደገጊት 48 ለበርናምጅ ዲብ ፍዕል ክም አውዐለያሁ ሐቆለ ሐበረ። ታርፋት ለህለያ ክልኤ ድጌ ክም ለዐርያ እግል ልግባእ ልትከደም ክምሰል ህለ አፍሀመ። እት ደንጎባ እግል ወካይል ለሐምስ ደገጊት ወረቀት ሸሃደት ተህየበ። እት አቅሊም ጋሽ ባርካ ፈዛዐት ሸባብ እብ ዓመት ናይ ደረሰ ፍንቱይ እግል ትትወቀል ለልሰርገል በራምጃት እግል ልትከደም ዲቡ መትፋቀድ ቀርበ። ምስል ማሕበር ወጠን ሸባባት ወደረሰ ኤረትርያ ፈርዕ አቅሊም ጋሽ ባርካ ለነዘመዩ ምስል ደረሳ ምግባይት ወካልኣይት ደረጀት መዳርስ ባርንቶ ወአቁርዳት ዲብ ለገብአ ህድግ፣ ሸባብ ዲብ ድዋሮም ዶል ለለህለ እግሎም አብካት ተዕሊም ወምህነት እብ ዋጅብ ሐቆ ትነፈዐው ክምሰልቱ አከደ። ዲብለ ፈርዕ መስኡል መታብዐት መትንዛም ሻብ ስሌማን ዩሱፍ፣ ደረሳ ክፋል ሸባብ ሰበት ቶም፣ ሸባብ ወደረሳ ሰዋልፍ መጅተመዖም እንዴ ሐፍዘው፣ ዲብ ድሩሶም እግል ልትአየሶ ወእት በራምጃት እብ ፈዛዐት ወአደብ እግል ሻርኮ ተሐሰበ። ሙሽተርከት እብ ጀህቶም ለበርናምጅ አርድየት ህድግ ለለአጠፍሕ ሰበት ቱ፣ አተላላይ እግል ለህለ እግሉ ሄኒ አትፋቀደው። ሓይሳም መተቅብለትና ሐቆ እለ መትዓደይት ህዬ አኽባር ካርጅ። ሕኩመት ሴራሊዮን እት ዮም 5 ኖቬምበር ዲብ መዲነት ፍሪታውን ዲብ ቦጣት ብትሮል ለጀሬት ብቆት ነድ እብላ ጀሬት ከሳር ዝያድ 100 ነፈር አምዔላት ሐዘን አወጀት። ርኢስ ጁልዮስ ማዳ ባዮ እት ዮም 7 ኖቬምበር እት ለሀበ ሸርሕ፣ ለብቆት ተሕቂቅ እንደ ገብአ ዲባ ሸክ ለገብአ ዲቦም ዲብ ቃኑን ለትቀድም ልጅነት ክምሰል ትቀይም ሐቆለ ሸርሐ፣ እት አርወሐቶም ደረር ለጀረ ሕር ከደማት ሕክምና ክምሰል ልትሀየቦም ሐበረ። እት ለሐልፈ አምዔላት ቅሩብ ዲብ ሴራሊዮን ክቡድ ከሳር አዳም ለሰበበት ብቆት ክምሰል ጀረ ለለሐብሮ ተቃሪር፣ ዲብ ወርሕ ማርስ ዲብ መዲነት ፍሪታውን እት ለሀለ አብያት ሸዐብ ድቡር ለሳደፈት ብቆት ነድ ምን ለሑደ 80 ነፈር መይቶ እት ህለው ዝያድ 5000 እምበል ዕዛል ክምሰል ተርፈውመ ተአመረ። መንገፎ ዲብ ወግም ለየአቴት በቃዐት ብንየት ተሕትየት ምን ለአግደ ሰበብ ለብቆት ክምሰልታ ልትሐበር። መነዘመት እቅትሳድ ድወል ምውዳቅ ጸሓይ አፍሪቃ በህለት ኤኮዋስ ዲብ ማሊ ወጊኒ እንግላብ እት ረአስ ለወደው ሐሽምት ዴሽ መኔዕ ቀረረት። ለእት ዮም 7 ኖቬምበር ዲብ ፍዕል ለወዐለ መኔዕ ሰፈርያት ሩአሳእ ለመኔዕ ወማል ለጀምጥ ክምሰልቱመ ለመነዘመት እብ ተወሳክ አተመረት። እሊ ክእነ ዲብ እንቱ እንግላብ ለወደው ሐሽምት ዴሽ ሰልጠት ዲብ መጅተማዕ መደኒ እግል ለዐዱ ሐቆ ኢቀድረው፣ እብ ተውሳክ መኔዕ እግል ትቀርር ዲቦም ክምሰል ትቀድር ለመነዘመት ሕዝርት ህሌት። ለዲብ ማሊ ወጊኒ ለገብአ እንግላብ ለሰከ እትሓድ አፍሪቃ ቀደም እለ ዕድውየት ድወል ክምሰል አብጠራ ልዘከር። ምናተ ዲብለ ድወል ለጀረ እንግላብ ሕኩመት ላዋሽ እደይ ጀህት ካርጅ ክምሰል ዐለ ዲቡ መሐልሊን ሲያሰት ምውዳቅ ጸሓይ አፍሪቃ ሸርሖም። ብሪጣንያ ቀድየት ቅብለት አየርለንዳ እበ ከስስ ለትበጽሐ እትፋቃት ሐቆ ለአዝመት ምኑ፣ ምስል እትሓድ ኤሮጳ ለፈረመቱ እትፋቅ ተጃረት ዲብ ብቆት እግል ልትካሬ ክምሰል ቀድር ሰብ ሰልጠት ለእትሓድ ሐዘረው። ብሪጣንያ ምን እትሓድ ኤሮጳ ሐቆ ለፈግረት፣ ቅብለት አየርለንዳ ምን እትሓድ ኤሮጳ ሕር ላትወራተ ተጃረት እግል ቲደ ለከምክም እትፋቃት ክምሰል ትፈረመ ተቃሪር ሸርሖ። ምናታ ብሪጣንያ ገሌ ምን ላትበጽሐ እትፋቃት እግል ትኪዱ ስትትት ክም ህሌት ልትሐበር። ቀድየት ቅብለት አየርላንዳ ዲብላ ብሪጣንያ ምን እትሓድ ኤሮጳ እግል ትፍገር ገብእ ለዐለ ዝያድ ሰለስ ሰነት ለነስአ ወራታት ዲፕሎማስየት ተሐዲ ካልቀት ክምሰል ዐለት ልትዘከር። ሓይሳም መተቅብለትና አዜ ህዬ አርእስ ለአክባር እብ ድግማን። ዮም እባ ገብአ ፍሑሳት 11 መዋጥን ኮሮና ቫይረስ ክም ረክበዮም ተአከደ። ዲብ አቅሊም ግብለት በሐር ቀየሕ ተበሩዓት ደም እብ ምራድ ልትናየት። ኤርትርዪን ስካን ጀርመን ዲብ አተረዶት በራምጃት መጋብሀት ሀድገው። ሰራልዮን እብ ብቆት ነድ ናይላ ሞተው መዋጥኒና ሐዘን አወጀት። ኤኮዋስ ዲብ ማሊ ወጊኒ እንግላብ እት ረአስ ለወደው መነዕ ቀረረት። ብሪጣንያ ምሰል እትሓድ ኤሮጳ ለፈርመቱ እትፋቅ ትጃረት እት ሸክ ለአቴ። አክባር እብ ዓመት እትላ ቱማም ህሌና ወምስላ ታርፍ ለህለ በራምጃትና ነሐድገ።